ရဘူးရတော့မင်းတို့ဘက်ကတော့စပွန်သာပေးနေဘူးကြီးဟဲ့တော့ဘူးရှိနေမင်းတို့အဖမ်းမခံတော့ပါဘူးဘယ်လိုပေါ့ဘယ်လိုပေါ့ဘောရဘောရဘောရ Oh my god ဘာပါတော့ခိုင်းလားပါတော့ခိုင်းတယ်အဲ့လိုမှမဆော့ဘလို့နိုင်အောင်ပေါ့အခုစပြေယူဘောကလည်းပြေးတာပဲလေဘောကပြေးတာပဲဒီကျကတော့ယူတာဘောကလည်းမနိုင်ဘူးပိုက်ကွာပိုက်ပြပြီးတယ်တော့ဘယ်လိုမှမပြေးဘူးပိုက်ကဘယ်လိုမရနိုင်လားမရတယ်နာကြီးစိမ့်တာပဲဘလုံးကြီးပြန်ပြန်ရုံသွားတော့ညံ့တာအဲ့ဘလုံးကြီးတဲ့ကိုကြောက်ပဲခုတာဟေးမတာကမတာပလက်တွေလမ်းနေငါကပြောခဲ့တယ်ရလားလို့ကလားလို့ရလားကဲဘိုးကြီးစီစဉ်နေပွဲဟုတ်ကဲ့ပို့စီကပုံမောင်းနေတာဟေးချက်တော့မြင်လာလားပြီးလားပြောလာလို့ပြီးလဲရမ်းနေမပြောရုံလားထိုးပါထိုးရဲစမလဲပို့စီကမြင်လာနေတော့ပိုက်တော့ပါတယ်ကောင်းလိုက်တော့โอ้ my god ဒီလေဒီလေမမနော်ပြောလိုက်နော်တော်ရုပ်ပြောလိုက်နော်တော်ရုပ်ပြောလိုက်နော်ဘုရားဘာပြောလဲကျောင်းပြောရကျောင်းပြောရဝါးကောင်းပါနေကွာเอ้ยยาลาลูกนี่ล่ะยาลาลูกขึ้นเลยนะเออรู้อ่ะเอาล่ะโอ้อ่ะดีเดียวเราบาดาฮะมาง่ามามนุษย์ก็ตีมันเนาะมนุษย์น่ะก็โหดกันเนาะแหละง่ามามาตรอดไปกระมาลาๆเนาะโอ้น่ะว่าดูเจ้าข้างมาเอาละกว่านี้เลยได้แล้วครับอันนี้ก็ได้แล้วครับเก็บไว้ก่อนเอาไว้ก่อนนะครับเอาละอ๋อดีครับมีแอบๆใส่เข้าออกว่ามันไม่ก้าวหน้าเลยนี่เอาละนะนี่ก็ไปได้แล้วครับไปได้แล้ว睡觉呗嘛，睡觉嘛，看的。别往包里坐了。ကောင်းပါလေကွာဟာမွတ်တာလေကောင်းလေဟေးဟာဘွေးလာပါကွာဘာလဲပြန်ပါတော်သေးရပါငါးကောင်ရှိလေတို့တာချက်ကိုမပါတော့တဲ့ပြဟိုတို့ဟိုတို့ဟိုတို့ပါဒါပြီးတော့ဟိုတာနင်းနေပြကြောင်းကြီးဦးအောင်ကြီးမန်းရှင်းခေါ်လာမှာဦးအောင်ကြီးမန်းရှင်းခေါ်လာမှာကြာလာဥောင်ကြောက်ကြောက်ဘူးကွာအဲ့နှကားကောင်းလိုက်အဲ့ကတော့ရုံရုံကွာဒီကြာမှာတိုင်နေကဟိုမှာမဖြစ်ဘူးကြောက်ကင်းလဲအဲ့လိုကြားရဲပြဲထားလိုက်ဟုတ်လားကောင်းတယ်ကွာဟိုတော့မေးခေါက်နေတယ်
这段烂了，切！你把小路上剩下一个过什么？ 麦基那边说，麦基格拉里，哥们大一点。不变。 我平常没洗过。我回来，来你这边来，来你这边来，来你这边来，回来。哈哈。不是要这个，没过年这个呀。 哈哈哈哈哈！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 哈哈
哦。老弟的，不老不老弟。老弟。嘿，来来来！这老弟你列票这么少？Lottery
Sana mata mak. Malu mah. Ah, tolong.